ນະໝູ່ບ້ານແຫ່ງໜຶ່ງ ມີລຸງຄົນໜຶ່ງຊື່ວ່າລຸງແຕນ. ລຸງແຕນນັ້ນເປັນຄົນຂີ້ຖີ່ ຫຼືວ່າຂີ້ໜຽວນັ້ນເອງ. ທຸກໆມື້ ລຸງແຕນຈະໄດ້ຍ່າງອອກໄປໃສ່ເບັດຢູ່ໜອງຂ້າງໆຜີປ່າຊ້າ ເຊິ່ງເປັນບ່ອນທີ່ຊາວບ້ານບໍ່ກ້າເຂົ້າໄປ. ແຕ່ວ່າລຸງແຕນນັ້ນບໍ່ຢ້ານເລີຍ ເພາະວ່າລຸງແຕນນັ້ນຫ້ອຍພະຫຼວງປູ່ຫວ່ານ. ອັນນີ້ກໍບໍ່ເຂົ້າໃຈຄືກັນວ່າຫຼວງປູ່ຫວ່ານມາແຕ່ໃສ. ເມື່ອລຸງແຕນໄດ້ໄປໃສ່ເບັດມາແລ້ວ ກໍໄດ້ປາກັບເປັດໂຕໜຶ່ງ. ອັນນີ້ໂຄສົກກໍບໍ່ຮູ້ຄືກັນເດີ້ວ່າ ລຸງແຕນນັ້ນເອົາເປັດມາແຕ່ໃສ. ໂອ້ຍ ໄດ້ປາກັບເປັດມາແລ້ວ ເຮັດຫຍັງກິນດີຫວາ? ເອີຍ ຄິດກ່ອນເບິ່ງແປັບໜຶ່ງ. ໂອ້ຍ ຄິດອອກແລ້ວ. ໂອ້ຍ ແປັບອີ່ຫຼີເວີຍ. ໂອ້ຍ ຫາເຮັດລາບປາກັບຕົ້ມເປັດດີກວ່າ ຄືຊິແຊບໂວ້ຍ. ໂອ້ຍ ເວົ້າແລ້ວກໍໄປເຮັດດີກວ່າຫວາ. ຮະ ດຽວໆໆ ກູບໍ່ມີເຮືອນຄົວຕະຫວາ. ໂອ້ຍ ໄປຂໍຢືມເຮືອນຄົວບັກແຕງໂມກ່ອນຫວາ. ໂອ້ຍ ແລ້ວມັນຍາກເວີຍ ຈັ່ງຊີ້ແຫຼະ ຊິເຮັດກິນກໍບໍ່ໄດ້ເຮັດ. ເຮີ້ຍ ເອີຍໆ ບັກແຕງໂມ ມຶງຢູ່ເຮືອນບໍ່? ກູວ່າຊິມາຂໍຢືມເຮືອນຄົວມຶງນີ້ໄດ້ບໍ່ຫວາ? ເຮີ້ຍ ມັນມາອີກແລ້ວຫວາ. ເອີໆໆ ເຂົ້າມາເລີຍເດີ ເຂົ້າມາເຮັດໂລດ ເຮືອນຄົວຫຼັງບ້ານນີ້. ຄັນຊັ້ນຂ້ອຍອອກໄປນອກກ່ອນເດີ. ເຂົ້າມາເຮັດແລ້ວເຝົ້າເຮືອນໃຫ້ຂ້ອຍແດ່ໃດ໋ ຈັກໜ່ອຍຂ້ອຍມານີ້. ຫຼັງຈາກນັ້ນລຸງແຕນກໍໄດ້ລົງມືເຮັດກິນ ແລ້ວເຮັດເຮືອນຄົວຂອງບັກແຕງໂມຟັງຍັບເລີຍ. ໂອ້ຍ ມັນກໍໄດ້ການແຫຼະເນາະ. ໂອ້ຍ ຂອງກິນເປັນຕາແຊບຫວາ. ເຮີ້ຍ ເຮີ້ຍ ມັນມາອີກແລ້ວຫວາ. ໂອ້ຍ ຫາຫຼິ້ນເກມດີກວ່າຫວາ. ໂອ້ຍ ທ້ອງກໍຮ້ອງເວີຍ ຫິວເຂົ້າເດ້ເນາະ. ບໍ່ມີຫຍັງກິນເລີຍຫວາເນາະແຖວນີ້. ເອີຍ ເອີຍ ແຖວນີ້ມີຫຍັງກິນແດ່ບໍ່ເນາະ? ໂອ້ຍ ກູວ່າແລ້ວມັນມາ ມັນຕ້ອງຂໍກິນນຳກູ. ເຮີ້ຍ ກູຊິບໍ່ໃຫ້ມັນກິນດອກ. ເອີຍ ແຖວນີ້ມີຫຍັງກິນບໍ່? ເຮີ້ຍໆ ພໍ່ໃຫຍ່ ເຮັດຫຍັງກິນນະ? ໂອ້ຍໆ ຂ້ອຍບໍ່ໄດ້ເຮັດຫຍັງກິນດອກ ຂ້ອຍເຮັດມ້ຽນຊື່ໆ. ຂ້ອຍເຮັດມ້ຽນກິນແລງ ຂ້ອຍຍັງບໍ່ທັນຕັກຊ້ຳ. ໂອ້ຍ ອີ່ຫຼີບໍ່? ຂ້ອຍຂໍຊິມແດ່ໄດ້ບໍ່? ຈັກຄຳສອງຄຳນີ້ນາ. ໂອ້ຍ ບໍ່ໄດ້ໃດ໋ ຂ້ອຍເອົາໄວ້ກິນຕອນແລງ ຕອນແລງຈັ່ງກິນນຳກັນເດີ. ເຈົ້າບໍ່ໄປຫາເຮັດວຽກເຮັດງານບໍ່? ຄືມານັ່ງຫຼິ້ນເກມຢູ່ນີ້? ໂອ້ຍ ຂ້ອຍບໍ່ຢາກຫາເຮັດດອກ ຂ້ອຍຫາກິນເຂົ້ານະ ຂ້ອຍຢາກກິນເຂົ້ານະຕອນນີ້ນະ. ໂອ້ຍ ຢາກກິນເຂົ້າອີກແລ້ວ ມັນຈັ່ງມາຍາກກູອີກເນາະ. ໂອ້ຍ ກູວ່າແລ້ວ ບັກລຸງອັນນີ້ນະ ມັນໃຊ້ເຮືອນຄົວກູແລ້ວ ແຕ່ມັນບໍ່ໃຫ້ກູກິນເຂົ້ານຳ. ໂອ້ຍ ບັກແຕງໂມເອີຍ ໄປເອົານ້ຳມາໃຫ້ລຸງກິນແດ່ແມ. ລຸງຂໍນ້ຳຢູ່ໜອງສະໂນເດີ. ໂອ້ຍ ໄປຫຍັງຫວາ ໄກຫຼາຍຫວາ. ດຽວກູຊິຄ່ອຍຈອບໄປເບິ່ງ. ກູຊິລັກເບິ່ງມັນຢູ່ຫຼັງປະຕູວ່າມັນຊິກິນຫຼືວ່າບໍ່ກິນຫວາ. ໂອ້ຍ ມັນໄປແລ້ວ. ໂອ້ຍ ໄດ້ການລະ. ເອີຍ ຕັກອອກມາ ຕັກອອກມາ. ຈ໊ະເອ ໃສວ່າເຈົ້າຊິເອົາໄວ້ກິນແລງ? ເອົາມາ ເອົາມາ ຂ້ອຍກິນນຳ. ໂອ້ຍ ສຸດທ້າຍມັນກະເຫັນຫວາ. ເອົາ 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 ມາກິນນຳກັນນີ້. ເອົາບໍ່ເປັດນີ້ ເອົາບໍ່? ໂອ້ຍ ກະເອົາແຫຼະເນາະ ຂອງແຊບນະ. ລາບປາກະເອົາໄປໂລດ. ໂອ້ຍ ເອົາມາ ເອົາມາ. ໃຜບອກເຈົ້າບໍ່ໃຫ້ຂ້ອຍກິນນະ? ໂອ້ຍ ຂ້ອຍວ່າຊິຂີ້ຖີ່ເຈົ້າແລ້ວນະ ແຕ່ເຈົ້າມັນຫົວແຂງໂພດ. ເຮີ້ຍ ຂວ້ຳໝໍ້ໃສ່ມຶງເລີຍບໍ່? ເລື່ອງນີ້ກໍຈົບໄປແລ້ວຄັບ. ໃຜມັກຄລິບນີ້ກໍຝາກກົດໄລ ກົດແຊ ກົດຕິດຕາມໃຫ້ແດ່ເດີ ເພື່ອເປັນກຳລັງໃຈໃຫ້ເຮົາເຮັດຄລິບຕໍ່ໆໄປ. ຄລິບນີ້ໜ້າຈະສັ້ນແດ່ເດີ ເພາະວ່າມັນເປັນຄລິບແລກຂອງເຮົາ ທີ່ເຮົາລົງມືເຮັດແບບນີ້. ຖ້າຮັບຊົມຄລິບຕໍ່ໆໄປເດີ. ບາຍບາຍ See you again ໄຈ້ຈຽນ. ໂອ້ຍ ກອບຄຳຂອງໂຈໂຈ້ມາເວົ້າອີກ. ດຽວມຶງຈະໂດນລົງໂທດ. ຮາຮາ.